Hello? ও ভালো ভামা পিয়া মা বিয়া লে দি মা হ্যালো হলো লো আর আতা ঠরো মে সরি বা তুমি দি চেই ভালো ফোন সাদা লে তুমি এই মা বিয়া লো উ এ আ ও তছেন সো বিয়া মে লি ও এই চেন নি বিলা উ লে এই মা বিয়া দিয়া নে ডো বে সো বিয়া লি হাউ Not to song today to do Na do ni ya bo twa khana long lo chain cha me ga le lwa me leave me la la khle no so ye say she za ও বিয়া ভালো তো চেন সো বিয়া আলে দিলা তাই গাও জং জোয়া জেন মলা আ ও আলে পাওকে আরে সনন নাই জবি সর তমি উইন নে ইয়াবি লি আ জা ও তো চেন সো বিয়া ও ও ফ্যা ফ্যা সো বিয়া চেন লো কে আ সো ই না ফ্যা জান বালা সং লু জেন পিও ဘာမှမယူတော့ပါဘူး။တမီးကဝင်းနေဆိုဖျားသွားနေကြလေ။အဲဥလိုက်ဖို့။ကောင်းပါပြီဗျာ။မနှက်ဖန်ကြရင်ဥဖျားလိုက်ဖို့လို့အိတ်မပြောရင်မျက်နှာကြီးကမျက်တွင်းနေကြတယ်။အဲ့ဒီညာရင်တမီးကမလာပဲနေပါဘော။အဲ့ဆိုအိတ်တော့နော်။ဥလည်းအိတ်ချင်းနေပြီ။ဟုတ်ဦး။သမီးလေးကလှလိုက်တာဗမာဝတ်စုံလေးနဲ့ Happy birthday ပါသမီးရေမေသမီးလေးတာယာပျော်ရွှင်ပါစေပို့ပို့ပြီးတော့ကျန်းမာပါစေပို့ပို့ပြီးတော့လည်းလှလာပါစေတော့ Happy birthday တော့သမီးသမီးဖြစ်ချင်တဲ့အောင်မြင်တဲ့ဆိုလိုကြီးကျော်ဖြစ်ပါစေလို့ပြန်ဆုတောင်းပေးတယ်အင်းနဲ့မေကိုလည်းကျေးဇူးတင်ပါရှင့်နောက်လည်းဒီထက်ပို့ပြီးတော့လှပါမယ်အောင်မြင်တဲ့ဆိုလိုကြီးလည်းအများဆုံးဖြစ်စီရပါမယ်ရှင့်ဟုတ်ပြီဟဲ့လားအမေမစားမေမစားတော့ဟိုတမင်ခေါင်းဆွဲဖို့တွေမှာထားရတယ်သွားယူအောင်မေနိုင်မလဲမိုးလိုက်ကြည့်ပြောထားသေးတယ်ဟုတ်နောက်ဆောင်တော့ကြာနေပြီအဲ့ဆိုလေသွားလိုက်တော့လေတမင်ရောဆောတော့ပြန်ငင်အောင်နော်အပါဟုတ်ပါပြီအပါအတတတာငွေနေဘူးဟမ်ဒီလိုပြပူလာဒီနဲ့တူတယ်เนาะကဲကိုလည်းစားပြီးရင်ရုံးသွားမယ်เนาะယူဒီနေ့စောစောပြန်ငယ်အောင်เนาะဟိုစောစောနေတိုင်းပြန်လာဒီနေ့ကသမီးလေးရဲ့မွေးနေ့ဆိုတော့ပို့ပြီးတော့စောစောပြန်လာအောင်ပဲเนาะပါပြီတန်းနဲ့ရုံးအောင်သွားကြအောင်ပေါ့စားလိုက်အောင်စားလိုက်